አምላክ አሜን። ሰላመ እግዚአብሔር ይፈድፍድ ለክሙ በክርስቶስ ክርስቲያን ወበወልድ ውሉዳን ወበመንፈስ ቅዱስ መንፈሳውያን ዘተሰመይክሙ ፍቁራን ሰብአ ክርስቶስ ወደቂቃ ለእምነ ቅድስት ድንግል ማርያም ወከማሁኒ ደቂቀ ሀገሮሙ ለቅዱሳን እፎ ሰንበትክሙ? ንሕነ ደቂቅክሙ ወአኃቲክሙ ንስቲተ መንፈሳዊ ትውኒት በእንተ ጾመ ሐዋርያት ትሕዚነ መጻእነ ኀቤክሙ እምወጢን እስከ ፍጻሜ አመ ታጽምዑነ ንሴፉ ትሕዚነ ዘመጻእነ አኃቲክሙ ፍሬይ ወለተ ኪዳን ተኪኤን ዐጸደ ማርያም ከዊንነ ውእቱ። ሠናይ ሰዌ። እስኩ እሑር ኀበ እምየ እስእላ በእንተ ጾመ ሐዋርያት ዘጠየቀተኒ ብፅዕትየ። ሰላም ለኪ እምየ፣ እፎ ጸናሕኪ? እግዚአብሔር ይሰባሕ ወለትየ፣ እፎ ጸናሕኪ? እስኩ ርፈቂ በዝ ገበየ። ኦሆ እምየ እረፍቅ፣ ባሕቱ ለእመ ኮነ ፈቃድኪ እስእለኪ አሐቲ ተስእሎት ትፈቅዲኑ? እወ ወለትየ፣ አልቦቱ ተጽናስ፣ ተሰአልኒ። ለእመ አእመርክዎ አነ እነግረኪ፣ ለእመ ኢአእመርክዎሰ ንስእሎሙ ለአበዊነ። በድኅረዝ ኵልነ ነአምሮ። እግዚአብሔር ያክብር ልየ እምየ፣ እሴብሐኪ ጥቀ፣ ወለአምላክየኒ እሴብሖ ኵሉ ጊዜ በእንተ ዘወሀበኒ አንቲ ዘትመስሊ እምየ። በሊ እገብእ ኀበ ተስእሎትየ። በፈቃደ አምላክነ ይእዜ ሀሎ ሰዌ ጾመ ሐዋርያት። ይሰባሕ አምላከ አበዊነ ለዘአብጽሐነ ኀበ ዛቲ ዕለት። ጾመ ሐዋርያት ብሂል ምንተ ትርጓሜሁ? ንሕነሰ ለምንት ውእቱ ዘንጸውሞ? ሠናይ ተስእሎት ውእቱ ወለትየ። በሊ አጽምኢ ቃሉ በምሉአ ልብኪ። ጾመ ሐዋርያት ብሂል ቅዱሳን ሐዋርያት አበዊነ አመ ዐርገ እግዚእነ ወመድኃኒነ ኢየሱስ ክርስቶስ ወይቤሎሙ ጽንሑ በኢየሩሳሌም እስከ ትለብሱ ኃይለ እምአርያም አመ ቤሎሙ በድኅረ 10 መዓልት ወረደ ላዕሌሆሙ መንፈስ ቅዱስ ወአጽንዖሙ ወከሠተ ሎሙ 71 ልሳናት ወተናበቡ በኵሉ ዘተውህብዎ ልሳናት። በድኅረዝ አመ ተወክፉ መንፈስ ቅዱስ ኢሖሩ ፍጡነ ኀበ ስብከተ ወንጌል ዳእሙ ወጠኑ ኵሉ ነገሮሙ በጾም ወበጸሎት ከመ አነጸሮሙ ቅድመ እግዚእነ ወመድኃኒነ ኢየሱስ ክርስቶስ። ሶበ ተጠምቀ በፈለገ ዮርዳኖስ ሖረ ኀበ ገዳመ ቆሮንጦስ ወጾመ 40 መዓልት ወ40 ሌሊት። በእንተዝ ቅዱሳን አበዊነ ሐዋርያትኒ ቅድመ ኵሉ ነገሮሙ ቦኡ ኀበ ጾም ወጸሎት። በድኅሬሁ ቦኡ ኀበ ስብከተ ወንጌል ወገበሩ ግብራተ ቤተ ክርስቲያን። በእንተዝ ተሰምየ ጾመ ሐዋርያት። ወካልአ ተስእሎትኪ ለምንት ውእቱ እንዘ ንጸውም ንሕነ መሰለኒ። ቃለ ሠናይ ያስምዕ ለኪ እምየ፣ እወ ዝንቱ ውእቱ ተስእሎትየ። አሜን ለኵልነ ወለትየ ያስምዐነ ቃለ ሠናይ። ንሕነሰ አማንያነ ክርስቶስ ወደቂቀ ሐዋርያት ንሕነ። በእንተዝ አዘዘተነ እምነ ቅድስት ቤተ ክርስቲያን ከመ ንጸውም ጾመ ሐዋርያት ወንርከብ በረከቶሙ ዘቅዱሳን አበዊነ። በእንተዝ ውእቱ ዘንጸውም ጾመ ሐዋርያት ወከማሁ ይደልወነ ንከውን ከማሆሙ ወንግበር ግብሮሙ ወንተልው ፍኖቶሙ። ወእምቅዱሳን አበዊነ ሐዋርያትሰ ንትመሀር ብዙኀ ነገር። እምብዙኀ ነገሮሙ አሐደ ቅድመ ኵሉ ነገርነ ወሐልዮተ ዘልብነ ናቀድም ጾም ወጸሎት ወከማሆሙ ወናሁኒ ንፈጽም ሕገ እግዚአብሔር። ወካልኣ እምቅዱሳን አበዊነ ሐዋርያት ዘንትመሀሮ ንትመሀር ትሕትና፣ ፍቅረ እግዚአብሔር፣ ፍቅረ ቢጽ። ምክንያቱ ውእቶሙ ቅዱሳን አበዊነ ሐዋርያት አመ ፈጸሙ ጾሞሙ ቦኡ ኀበ ስብከተ ወንጌል። አመ ይሜህሩ ትምህርተ ኢይፈርሁ ለሰብእ አላ ይፈርሁ ለአምላኮሙ ወያከብሩ ለሰብእ በይነ ኮነ ዘተፈጥረ በአምሳለ ሥላሴ። ወነበሩ ያትሕቱ ርእሶሙ ምስለ ነዳይ ነዳይ ወምስለ ኅዙን ኅዙን ከዊኖሙ ውእቱ ዘነበሩ ይሜህሩ ትምህርተ ወንጌል። በእንተዝ ንሕነኒ ይደልወነ ንከውን ከማሆሙ ወለትየ ከመ ዘበልኩኪ ቅድመ። ቃለ በረከት ያስምዕልየ እምየ እሴብሐኪ ጥቀ እስመ ነገርክኒ ብዙኀ ነገር በእንተ ጾመ ሐዋርያት ዘነበርኩ ኢየአምሮ። ለይእዜ ይበቍዐነ ዝንቱ። ናሁ አሐውር ኀበ ብፅዕትየ እነግራ ዘነገርክኒ ኵሎ። አሜን ለኵልነ ወለትየ። ኦሆ ሑሪ ባሕቱ ተመየጢ ፍጡነ በእንተ ኢይርከብኪ አራዊት ዘምሴት። ለዮም ዘነበረነ መንፈሳዊ ትውኒት ዝንቱ ይመስል። ለእመ ሀለወነ ሕጸጽ ጻሕዩነ ክቡራን አበዊነ ወክቡራን አኃቲነ በይነ አጽማእኩምነ ንሴብሐክሙ። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር አሜን።